ଦେ, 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 ପଲାଲା, ପଲାଲା, ପଲାଲା। ଏ, ମଙ୍ଗଲୁ, କାଇଁ ଗଲୁ କା ପିଲା, ହେଁ? ସକାଲୁ ସକାଲୁ ମୁଇଁ ଖଟୁଥିବି ବାଟେ। ହେ ବାଟେ ଦେଖୁଛେ, ପେଟ୍ ପୁରବା ସ୍କୁଲକେ ଦେଖଲେ, ବେଡ଼ା ପିଲା। ଏ ମଙ୍ଗଲୁ, କେତେ ଥର କହିବି କା? କାଇଁ ଗଲ ପିଲା? ହଁ? ଯିବି କେ? ସ୍କୁଲକେ ଦେଖୁଛ, ଡୁକ୍ ଡୁକ୍। ଛେଲ୍ ଚରା ବେଲାକେ, ଛେଲ୍ ହେବାଟେ କାର ଘରକେ ଖାଇ ଖାଇ ଗଲା ନା। ମୁଇଁ ଖଟୁଥିବି ଇ ବାଟେ, ବୁଢ଼ା ହେଲି ନା ଆରୁ। ଯା। ଦିଅ ବିପଦେ ସାହସ ଶକତି। ଦିଅ ବିପଦେ ସାହସ ଶକତି। ଦୁଃଖିଆର କୀଟ ସେବା କାରଣେ। ଦୁଃଖିଆର କୀଟ ସେବା କାରଣେ। ବଳ ଦିଅ ମୋର କର ଚରଣେ। ବଳ ଦିଅ ମୋର କର ଚରଣେ। ମତେ କର ଅଳସୁଆ ନିକଟେ। ମତେ କର ଅଳସୁଆ ନିକଟେ। କାଁ ହଉଛୁ ଗା? ଜୁଝେଇ ଆସୁଛୁ ଯେ? ତୋର୍ ଛେଲ୍ ତ ହେ ବାଟେ ଗଲା ନା। ଆର୍ ଇ ବାଟେ କାଁ ଯେ ଜୁଝେଇ ଆସୁଛୁ? ମାରମି ଯେ। ନାଇଁ, ନାଇଁ ଅଙ୍କି, ରିଗା ନାଇଁ ହୋ। ଇସ୍କୁଲ ବାଟେ ଦେଖୁଥିଲି ତ, ପିଲାମାନେ କେନ୍ତିଆର୍ ଥି ପ୍ରାର୍ଥନା କରୁଛନ୍, ଖଣେ ମନ୍ ଲାଗିଗଲା। ଆର୍ ଇ ବାଟେ ତୁଇ? ମୁଇଁ ଫୁନି ଇନେ ଠାଡ଼୍ ହେଇଛେଁ ଖୋବ୍ ବେଲୁ। ଇସ୍କୁଲ ଆମର୍ ସବୁର୍ ସୁନ୍ଦର୍ ଖେଲା ପଢ଼ା ଘର୍, ଓ ଖେଲା ପଢ଼ା ଘର୍। ଇନେ ଆମର୍ ଜୀବନ୍ ଗଢ଼ମା ପାଠେ ନାଇଁଲ, ଓ ପାଠେ ନାଇଁଲ, ଓ ହୋ ହୋ, ହୋ ହୋ ହୋ, ହୋ। ଇସ୍କୁଲ, ଇସ୍କୁଲ, ଯିମା ଇସ୍କୁଲ। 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 ଇସ୍କୁଲ। ହରେ, ହରେ ମାଷ୍ଟ୍ରେ, ହରେ, ହରେ ମାଷ୍ଟ୍ରେ, ଇଟା କାଏଁଟା କରୁଛୁ ଗା, ହେଁ? ମୋର୍ ଇ ଟୁକେଲକେ ଇସ୍କୁଲକେ ଡାକୁଛୁ ଯେ, ଇ ଆମର୍ ସାର୍ ନନ୍କେ ତୋର୍ ବୁଆ ଧରବା କେଁ, ହେଁ? ଇଟା କାଏଁ କରୁଛୁ, ହେଁ? କେନ୍ ଗାଁନୁ ଗୁଟେ ଆଇଛୁ ଯେ ସବୁ ପିଲା ଟୁକେଲକେ ଇସ୍କୁଲକେ ଡାକୁଛୁ? ଘରୁ ଘରୁ ନାଇଁ ପାଏଲେ ବାଟୁ ଘାଟୁ ଘିଚି ନଉଛୁ, ହେଁ? ଇଟା କାଏଁ କରୁଛୁ? ହରେ, ଏ ଅନକି, ଯା, ହରେ, ଏ ମଙ୍ଗଲୁ, ଦେଖୁଛୁ କି ନି ଗା, ହେଁ? ଆମର୍ ଗାଁର୍ ସେ ସୁଧୀର, ଡିଲେ, ବିରଞ୍ଚି ମାନେ ଦେଶ୍ ଯାଇକି ତାଙ୍କର୍ ବୁଆର୍ ପିଠିନେ ଟେକନା ହେଲେ ନା, ହେଁ? ଆଉ ତୁଇ ଇ ଦିଦିର୍ କଥା ଶୁନୁଛୁ? ହରେ, ଇ ଦିଦିର୍ କଥା ଶୁନଲେ ଆମର୍ ପେଟ୍ ପୁରବା, ହେଁ? ଇ ଦିଦିର୍ କଥା। ଯା, ଛେଲ୍ ନେ ଯା। ଇ ଗାଁ ନାଇଁ ହୁଅ, ଇ ପିଲା ଟୁକେଲର ମଙ୍ଗଲ ଲାଗି ଆର୍ ଇ ଗାଁର ମଙ୍ଗଲ ଲାଗି ତ ତମକେ କହୁଛେଁ, ଆର୍ ମୁଇଁ ଚାହୁଁଛେଁ, ମଙ୍ଗଲ ଚାହୁଁଛେଁ, ମୁଇଁ କାଣା ଖରାପ କଥା ନାଇଁ କହେବାର୍। ଦେଖୁଛ ତ ଇ ଯୁଗକେ କେନ୍ତା ଘଡ଼ିକେ ଘୁଡ଼ା ଛୁଟୁଛେ। ତୁଇ ଆଉ ମକେ ନାଇଁ ବୁଝା ନା, ହେଁ? ଏନ୍ତା ବୁଝେ ବୁଝେ କେତେ ମାଷ୍ଟର ମାଷ୍ଟର ଗାଁ ନୁ ଗଲେ ନ, ହେଁ? ଦିଦି, ନମସ୍କାର। ନମସ୍କାର। କେନ୍ତା ବାବୁମାନେ, ସବୁ ଭଲ୍ ତ? ହଁ ଦିଦି, ଭଲ୍ ଭଲ୍। ଆସୁଛୁଁ। ଅଙ୍କିର୍ ମା, ଦେଖଲୁ, ଇତାର୍ ନାଁ କାଏଁଟା? ଇତାକେ ଚିହ୍ନଛୁ ତ? ମକେ ନାଇଁ ଚିହ୍ନି ବୋଲଛୁ, ହେ ରେ। ମକେ ନାଇଁ ଚିହ୍ନି, ହେଁ? ସେ ଆମର୍ ଗାଁର ଯୁଗେ ତ। କାଏଁ କରୁଛେ? ଚାକିରି କଲା, ବାବୁ ପରା ଅଛେ, ଆର୍ କାଏଁଟା? ଆର୍ କାଏଁଟା ନାଇଁ ସେ? କେନ୍ତା କରି ଚାକିରି କଲା? ଚାକିରି ତ କେନେ ଗଛେ ଫଲି ନାଇଁ ଥାଇ। ଦେଖ ହୋ ଗାଁର ଲୁକେ, ହେଁ? ଇ ଦିଦି ଗୁଟେ କହୁଛେ ଯେ ଚାକିରି ଗୁଟେ ଗଛେ ଫଲସି କେଁ, ହେଁ? ମତେ ଭକୁଆ ବନଉଛୁ, ହେ ରେ ଦିଦି, ମତେ ଭକୁଆ ବନଉଛୁ, ହେଁ? ଇସ୍କୁଲ ଆଏଲା, ପାଠ ଦୁଇ ଅଖର ପଢ଼ଲା, ଚାକିରି କଲା, ଆର୍ କାଏଁଟା? କାଏଁ ବଏଲୁ, କାଏଁ ବଏଲୁ? ଇସ୍କୁଲ ଆଏଲା, ପାଠ ଦୁଇ ଅଖର ପଢ଼ଲା, ଚାକିରି କଲା କହୁଛେ ରେ ଭଏରୀ। ହଁ, ହେଟା ମୁଇଁ କହୁଥିଲି। ତୋର୍ ଇ ଟୁକେଲ୍ ଲାଗି ଆର୍ ହେ ମଙ୍ଗଲୁ ଲାଗି। ଇନେ ଖାଇବାକେ ମିଲସି କି ନାଇଁ କହ ତ? ମିଲସି, ମିଲସି ମା, ମିଲସି, ମିଲସି। ଆର୍ ପିନ୍ଧବା ଲାଗି ଡ୍ରେସ୍, ଗୋଡ଼କେ ଜୋତା, ମୋଜା, ଆର୍ ପଢ଼ବା ଲାଗି ବହି ପତର ମିଲସି କି ନାଇଁ କହ ତ? ହଁ, ହେ ଆସୁ ମାଷ୍ଟର ଦଉଥିଲା ମା, ଦଉଥିଲା, ଦଉଥିଲା। ଅନକି ଆସୁଥିଲା ଯେ ଇନେ ନାଚୁଥିଲା, ଡେଗୁଥିଲା, ଗୀତ ଗାଉଥିଲା, ଆର୍ ଇ ଦେଶ ଦୁନିଆର କେତନି କେତେ କଥା ଜାନୁଥିଲା। ଏବେ ଇ ସରକାର ତମର ଲାଗି ଏତ୍କି କଲେ ନା, ଆରୁ ତମେ ମା ବୁଆ ହେଇକରି ପିଲା ଟୁକେଲକେ ଇସ୍କୁଲ ନାଇଁ ଛାଡ଼ବାର୍? ମା ବୁଆ ହିସାବେ ତମର କିଛି କର୍ତ୍ତବ୍ୟ ଅଛେ କି ନାଇଁ? ଆଛେ, ଆଛେ ଦିଦି, ଆଛେ, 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 ଆଛେ। ମୁଇଁ କହି ଦଉଛେଁ, ହେଁ? ଇ ଅନକିର୍ ମା କାଏଁଟା ଜାନିଛନ୍ ଯେ କହେବେ, ହେଁ? ଚାଷୀ ହେଲେ କାଏଁଟା ହେଲା ଗୁନି, ମୁଇଁ ସବୁ ଶୁନୁଥିଲି। ଇ ଦିଦି ଯେନ୍ ଯେନ୍ଟା କହୁଥିଲେ, ମୋର୍ ମନ୍କେ ଭେଦି ଗଲା, କୁରୁତ୍ କୁରୁତ୍ ହେଇଗଲି। ଏ ମଙ୍ଗଲୁ, ଆ ରେ ପୁତା, ଏ ମଙ୍ଗଲୁ, ଆ, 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 ଛେଲ୍ ସେ ଛାଡ଼, ଆ। ନାଇଁ ହେଲେ, ନାଇଁ, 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 ସ୍କୁଲକେ ଯିବୁ। କେଡ଼େ ବଡ଼ ଭୁଲ କରୁଥିଲି ମୁଇଁ, ହେଁ? ସ୍କୁଲ ଯିବୁ, ପାଠ ପଢ଼ବୁ, ବାବୁ ହେବୁ। ଯା, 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 ସ୍କୁଲକେ ଯା, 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 ହଏ। ମୁଇଁ ପୁନି କାଏଁ ଛାଡ଼ମି? ଏ ଅନକି, ଆ ପୁତା, ଆ, ଆ, ସ୍କୁଲ ଯିବୁ, ଆ, ଆ, ଯା, ସ୍କୁଲ ଯା, ଯା। ପାଠ ପଢ଼ବୁ, ଯା। ଆଜ୍ଞା, ଜୁହାର, ଜୁହାର ଆଜ୍ଞା। ବୁଝଲ ମଙ୍ଗଲୁର ବାପା, ତମେ ବି ଶୁନ, ଏ ଅଙ୍କିର ମା, ଆନବ ଏଥର ପିଲାମନକେ ସ୍କୁଲକେ। ପିଲା ଠେକା ବାଟା ନନି ଦେ ତୁଇ ଛାଡ଼ି, ଧର୍ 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 ହାତେ ସେ ଖଡ଼ି। ଛେଲ୍ ଚରା ବାଟା ବାବୁ ଦେ ତୁଇ ଛାଡ଼ି, ଧର୍ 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 ଜଲଦି ସେ ଖଡ଼ି। ପାଠ୍ ଏକା ଜୀବନ ସାର ବାବୁରେ, ପାଠ୍ ଏକା ବେଦର ଗାର। ପାଠ୍ ଏକା ଜୀବନ ସାର ନନିରେ, ପାଠ୍ ଏକା ବେଦର ଗାର। ଆଜି ମା ସ୍କୁଲ ବୋଲ, ଆଜି ମା ସ୍କୁଲ। ଇ ଦୃଶ୍ୟ ଦେଖଲା ପରେ ଆପଣମାନେ କାଣା ଭାବୁଛନ୍? 6ରୁ 18 ବର୍ଷର ସବୁ ପିଲାକେ ସ୍କୁଲକେ ପଠାବେ ତ? ମୁଇଁ କଳାହାଣ୍ଡି ଜିଲ୍ଲା ଶିକ୍ଷା ଅଧିକାରୀ ସବକେ ଆହ୍ୱାନ କରୁଛେଁ, ସବୁ ପିଲା ଟୁକେଲକେ ସ୍କୁଲକେ ଛାଡୁନ୍। 6ରୁ 18 ବର୍ଷର ଯେତେ ପିଲାମାନେ ଆପଣଙ୍କର ଘରେ ଅଛନ୍, ସମସ୍ତଙ୍କେ ଆପଣ ସ୍କୁଲକେ ପଠାନ୍ ଏବଂ ଆମେ ସେମାନକେ ଶିକ୍ଷିତ କର୍ମା। ମୁଇଁ ଗୋଷ୍ଠୀ ଶିକ୍ଷା ଅଧିକାରୀ ଭବାନୀପାଟଣା ଆପଣମାନକେ ଅନୁରୋଧ କରୁଛେଁ ଯେ ସେମାନକେ ସ୍କୁଲକେ ପଠାନ୍ ଏବଂ ଏଇ ଯୋଉ ଶିକ୍ଷାକେ, କଳାହାଣ୍ଡି ଜିଲ୍ଲା ଶିକ୍ଷାକେ ଆଗକେ ନେବାର୍ ଲାଗି ଆପଣମାନେ ସହଯୋଗ କରନ୍।